ܥܒܝܪ ܢܥܡܐ ܗܘܝܐ ܐܝ ܣܓܕܬܐ ܕܘ ܚܘܝܐ ܕܐ ܣܘܪ̈ܝܝܐ ܬܒܝܠܝܐ. ܐܝ ܙܡܪܬܐ ܡܫܡܗܬܐ ܕܘ ܩܠܐ ܒܣܝܡܐ ܥܒܝܪ ܢܥܡܐ ܓܡܝܕܐ ܝܗܘܐ ܠܝܬܐ ܕܡܬܠܐ ܐܘ ܚܘܝܐ ܕܐ ܣܘܪ̈ܝܝܐ ܬܒܝܠܝܐ، ܒܬܪ ܢܘܬ ܘܩܘܢܨܝܪ̈ܐ ܡܘܣܝܩܝ̈ܐ، ܘܗܪܟܐ ܓܡܕܥܐ ܐܘ ܠܫܢܐ ܣܘܪܝܝܐ ܘܐܝ ܡܪܕܘܬܐ ܣܘܪܝܝܬܐ ܐܪܡܝܬܐ ܠܐ ܥܡܐ ܘܠܘ ܥܡܐ ܣܘܪܝܝܐ. ܥܒܝܪ ܢܥܡܐ ܣܬܐ ܡܩܒܠܐ ܐܝ ܒܥܘܬܐ ܕܘ ܚܘܝܐ ܕܐ ܣܘܪ̈ܝܝܐ ܒܦܨܝܚܘܬܐ ܘܟܒܥܐ ܕܡܫܡܫܐ ܕܚܘܕܡܐ ܠܝ ܡܪܕܘܬܐ ܣܘܪܝܝܬܐ ܐܪܡܝܬܐ ܒܡܟܢܐ ܕܟܬܠܐ ܒܫܘܒܗܪܐ. ܐܘ ܚܘܝܐ ܕܐ ܣܘܪ̈ܝܝܐ ܬܒܝܠܝܐ ܟܬܠܐ ܬܪܡܝܬܐ ܡܘܣܝܩܝܬܐ ܥܡ ܐܝ ܙܡܪܬܐ ܥܒܝܪ ܢܥܡܐ ܒܐܡܘܬܐ ܡܚܝܕܬܐ ܘܒܝܢܐ ܥܡܐ ܘܒܐܬܪܘܬܐ ܡܫܚܠܦܐ ܒܢܝܫܐ ܕܡܝܬܘܕܥܐ ܐܝ ܝܪܬܘܬܐ ܐܪܡܝܬܐ ܗܫ ܙܬܪ. ܒܥܝܢܝ ܙܒܢܐ ܓܡܠܒܐ ܒܩܘܢܨܝܪܬܐ ܕܝܕܐ ܐ ܥܠܝܡ̈ܐ ܣܘܪ̈ܝܝܐ ܕܟܚܝܢ ܒܝ ܓܠܘܬܐ ܕܡܫܒܗܪܝ ܒܘ ܠܫܢܬܐ ܐܘܪܡܝܐ، ܕܡܫܓܠܝ ܠܗ ܘܕܡܥܝܫܝ ܠܗ ܕܦܐܫ ܠܥܠܡ ܕܠܐ ܡܘܬ. ܥܒܝܪ ܢܥܡܐ ܕܡܘܠܕܐ ܒܠܒܢܢ ܒܥܡܪܐ ܕ41 ܐܫܢ̈ܐ ܡܘܨܪܬܐ ܝܐ ܒܝ ܥܕܬܐ ܣܘܪܝܝܬܐ ܡܪܘܢܝܬܐ، ܘܟܡܫܒܗܪܐ ܒܝ ܗܝܘܬܝܕܐ ܐܝ ܣܘܪܝܝܬܐ ܐܪܡܝܬܐ ܕܠܐ ܦܪܫܢܐ ܕܬܘܕܝܬܐ، ܘܟܡܚܫܒܐ ܚܕܐ ܡܙܡܪܝܬܐ ܝܕܝܥܐ ܘܡܫܡܗܐ ܕܘ ܡܕܢܚܐ ܡܨܥܝܐ. ܒܘ ܙܒܢܐ ܕܦܝܬ ܣܬܐ ܡܫܬܘܬܦܠܐ ܘܗܘܠܐ ܚܓܐ ܘܩܘܢܨܝܪܬܐ ܒܐܬܪܘܬܐ ܡܫܚܠܦܐ ܕܒܪܝܬܐ، ܘܦ ܒܝܢܐ ܣܘܪ̈ܝܝܐ ܐܝܟܐ ܕܙܡܪܠܐ ܙܡܝܪ̈ܬܐ ܘܩܠܐ ܥܕܬܢܝܐ ܒܠܫܢܐ ܣܘܪܝܝܐ، ܥܪܒܝܐ، ܘܪܡܢܝܐ، ܝܘܢܝܐ ܘܠܫܢ̈ܐ ܐܚܪ̈ܢܐ. ܘܠܥܕܐ ܡܘܦܩܠܐ ܘܦܪܣܠܐ ܕܘܩ̈ܐ ܘܫܘܝ̈ܐ ܡܘܣܝܩܝ̈ܐ ܒܠܫܢ̈ܐ ܡܫܚܠܦܐ، ܘܒܝܢܬܝܗܝ ܡܢ ܟܠ ܦܪܘܣ ܒܘ ܠܫܢܐ ܣܘܪܝܝܐ ܣܬܐ. ܟܡܚܫܒܐ ܐܝ ܐܡܢܪܬܐ ܘܙܡܪܬܐ ܩܡܝܬܐ ܕܟܬܠܐ ܐܘܝܘܬܐ ܥܡ ܐܘ ܛܘܟܣܐ ܡܘܣܝܩܝܐ ܕܟܡܝܬܘܡܠܗ Universal Music MENA، ܥܠ ܐܘ ܥܡܠܝܕܐ ܕܒܝ ܚܩܠܐ ܕܝ ܡܘܣܝܩܝ ܩܐܬܠܐ ܫܘܟܢ̈ܐ ܡܫܚܠܦܐ ܒܝܢܬܝܗܝ ܡܐ ܚܕ ܛܘܟܣܐ ܕܟܬܝܐ ܐܫܡܗ وديع الصافي Academic Award ܘܡܐ Murex d'Or، ܬܪܬܝ ܟܪ̈ܐ ܥܠ ܐܘ ܩܠܐ ܒܣܝܡܐ ܕܒܘ ܠܫܢܐ ܥܪܒܝܐ، ܘܐܘ ܫܘܟܢܐ ܡܪܕܘܬܢܝܐ ܕܓܠܝܣܝܐ ܒܐܣܦܢܝܐ. ܐܘ ܪܫܐ ܕܘ ܚܘܝܐ ܕܐ ܣܘܪ̈ܝܝܐ ܬܒܝܠܝܐ ܓܘܢܝ ܡܣܐ ܡܘܕܐ ܠܗ ܠܝ ܙܡܪܬܐ ܥܒܝܪ ܢܥܡܐ، ܘܟܬܠܗ ܣܒܪܐ ܕܗܘܐ ܐܘ ܡܝܕܢܐ ܠܘ ܝܘܬܪܢܐ ܠܝ ܡܢܦܥܐ ܘܠܘ ܬܩܘܝܐ ܕܘ ܥܡܐ ܣܘܪܝܝܐ، ܘܕܝ ܡܪܕܘܬܐ ܣܘܪܝܝܬܐ ܒܒܪܝܬܐ ܓܘܢܘܝܬ. ܐܘ ܚܘܝܐ ܕܐ ܣܘܪ̈ܝܝܐ ܬܒܝܠܝܐ ܟܬܠܗ ܢܝܫܐ ܪܫܝܐ ܕܡܚܝܬ ܐܢ ܢܩܘܦܐ ܕܐ ܥܕܬܐ ܣܘܪܝܝܬܐ ܟܠܗ ܕܠܐ ܦܪܫܢܐ، ܘܟܬܠܗ ܗܕܡܐ ܡܐ ܟܠܗ ܐ ܥܕܬܐ ܣܘܪܝܝܬܐ.